ଜୁହାର କେ କେତେ କହ ଆପେ ଚେ ଲେକା ହେନା ଆପେ ଇନ୍ଦ ବେଶ ଗି ଆର ଆପେ ଚେ ଲେକା ଆପେ ହ ଦେରି ବେଶ ଗି ଆପେ ତ ତିନ ଦାଲେ ଓଳାରେ ପଚଡା ହୋଇ କନା ତ ଦିଲେ ଇଦୁ ଅପେ କନା କାଠେ ପଚଡା ହୋଇ କନ ତଲିଆ ତ ଜେଲ ଲଡେ ଆପେ ନଡେ ପଚଡା ହୋଇ କନ ତଲିଆ ନୋଆ କରେ ଯେତ ଦନ୍ଧେରା ଗିଆ ନ ତ ବା ମସ୍ତେ ଜେନ ଜମ କନା ତ ଜେଲ ଲଡେ ଆପେ ତ ସିନ କନ ତଲିଆ ଜେଲ ଲଡେ ତଲି ଆପେ ନଡେ ଦେଇ ସିନ ଦିଦି ସିନ ଦେ ଆର ନଡେ ହ ଲାଇଟ ବନୁ ତଲିଆ ନ ଅଡା କରେ ଲାଇନ କଟେ ଆଉ କନ ତଲିଆ ନାଇ ଏତେ ତ ହଣ୍ଡେ ଜେଲ ଲଡେ ତଲିଆ ପେ ଚୁନ କଲେ ଘରା ଠିକ କଦା ହଇ ନା କରେ ମୈଲଉ କଦା ଲହିରି କଦା ଲେ ବଲଟି କୋ ତପେ କି ଆଲେ ତ ଚିଏ ତେ ପଚଡାଏ ଦେଲେ ତ ଲୈ ଆପେ କେ ନେଇ ଚିଏ ତାଲେ ତ ପଚଡାଏ ଦେ କେ ଆଲେ ଅଡାର ତ ବାପଲା ସେଟେର କନା ଅନ ନାଇ ଏତେ ଆଲେ ତ ପଚଡା ଲେ ପଚଡାଏ ଦା ଯେତ ଅରି ହୁଇ ତାଲେ ଜେଲ ଦାଡେ ତାଲେ ଆପେ ନୋକର ବକି କି ତାଲେ ନୋକର ପଚଡା ହୁଇ ତାଲେ ଅନ ନାଇ ଏ ତାଲେ ଦେଲେ ପଚଡାଏ ଦା ତ ଆପେ ତ ବ୍ଲକ ରେ ବିନା ତେହେନ ପେ ଅନ୍ୟଲ ତାଲେ ପିଚି ଲଗା କଲର ଲଗା ଦେଲେ ସେ ବଲେ ଲଗା ଦା ସେ ଚିକାଏ ଦେଲେ ତ ଆପେ ତ ବ୍ଲକ ରେ ବିନା ତେହେନ ଦବନ ପେ ତ ଜେଲେ ପେ ପ୍ଲାନିଂ ବନା ଦେ ଘୁମ ଚଲା ଇଏ ତେ ଜେଲ ଦାଡେ ଇ ଆପେ ଚିକା ବଡାଇ କେନେ ଆରେନ ଗାତି କୁଡି ସୁଲି ପ୍ଲାନିଂ ବନାଏ ଦେ ଦାଳା ଲାଗି ପିକନିକ ଲାଗି ଆ ନଡେ ଦୋ ପଚଡା ହୁଇ କାନ ତାଲେ ଗିଆ ଜେଲ ଦାଡେ ତାଲେ ଆପେ ମଟ ଅଡାର ତ ବତି ତି ସବ ଲଗା କି ନା ତାଲେ ହନା ଅଡା କର ତ ଲଡାଓ କଦାଲେ ଜିତ କଦା ଅନ ନାଇ ଏତେ ଚିଲିକି ଲଡାଓ କଦାଲେ କେଁକି ସର୍ଟ ଥେନେ ଅନ ନା ତ ବତର ଆଲେ ଅନ ନା ତେ ବତି କଦ ଲଡା ଠିକ କଦାଲେ ନା ତ ହନତେ ତ ଅନ୍ଧେରା ନା ତ ଆଉ ତ ଆପେ ବ୍ଲକ ରେ ବିନା ତେହେନ ପେ ଅନି ସୃଷ୍ଟି ଜେନ ଲଡେ ଇଏ ଆପେ କେ ଏତେ ଆଇ ଗାତେ କୁଡି ସିଲି ଗଲମରା କନେ ଦଳା ଚାଲା ଲାଗି ଆଉ ଦହି ହଁ ମିଟିଂ କେନେ ଦିଲା ଆଉ ତମେ ହାପେ ଇନ୍ଦ କମି ସର୍ତ ଲାଗି ତିନ ଚାଲା ବାକା ଇନ୍ଦ ବୈ ଚାଲା ଅନୁ ରାତେ ଆର ଇନ୍ଦି ଦିନ ଅଡେ ଦୁଡ଼ୁ କନେ ନିଦ ଦାକା କୋସିନ ବଡ଼ାଇ ତଲିଆ ନିତ ଚୁନ୍ଦାଓ କଦେ ଇଦ ଚୁନ୍ଦାଓ କଦେ ତ ଦୁଡ଼ୁ କନେ ଇନ୍ଦ ଉତୁ ହେଡେ କାନ ତଲିଆ ହା ଆଉ ଚି ଉତୁ କାନ ତଲିଆ ଅଧୁ ପିଆଲେ ହାଲେ ଚି ଉତୁ ଇଦେଲେ ଆଲୁ ଜର ଆଲୁ ରସେଇ ଦେଲେ ଜେନି ସବଜି କଦ ଚବା ଠିକ କାନ ତଲିଆ ନି ତ କମି ଦେଲେ ତ ବିଜି ଗିଆଲେ ସବଜି ଖୋବାଙ୍ଗୁ କଦାଲେ ଅନନତେ ଜେନି ଆଲୁ ରସେଇ ଦେଲେ ଆଲୁ ଫୁଲକୋବି ସିନ କାନ ଦେଲିଆ ତାପେ ଜମ ଥେ ନାପେ ସେ ବା କମେଣ୍ଟ ରେ ଲୟ ପେ ଆଲେ ଓଡ଼ାରେ ତ ଫୁଲକୋବି ତ ଦମେ କି ସିନ ତାଲେ ଥେ କାନ ଫୁଲ କାଇକି ନି ରଙ୍ଗ କଗୁ ଲାଗି ତ ହପେ ନା ଚଲାଓ ନାଇ ହଁ ପିଲା ଆଉ ଜେଲ ଦାଡ଼େ ଇଏ ପେ ବଜାର କୁଲ କେ ଦିଲେ ଆଉ ବଜାର ହଁ ଆଲେ ଆଉ ବଡ଼ାଇ ଗିଆ ପେରଡ଼ ଧାରେ ଲାଗି ନା ଆଉ ଯେତ ଦୁବଇ ଦୁ ଅପେ କେନା ଅପେ କେନା କେଙ୍କି ଇନ୍ଦ ମଇଲେ ଗିଏ ଆର ଉଡୁଙ୍ଗ ସାଥେ ଗିଆ ଆଲେ ଦୁକାନ କହିନା ରୋଡ଼ ଧାରେ ରେଗି ହିନା ଅନୁ ନାତେ ବଇ ଦୁ ଦାଡ଼େ ଅପେ କେନା କେଙ୍କି ଇନ୍ଦ ମଇଲେ ଗି ବଇ ଚେଲା ଅନତେ ନାତେ ନଡ଼େ ଖୋଇ ଗି ଉଦୁ ଆପେ ଥୋଡ଼ା ଗାନ ବଇ ଦୁ ଗପା ଉଦୁଗା ପାଦରେ ଦୁ ଅପେ ଯାହା ତିସି ରୋଡ଼ ଧାରେ ରେ ତିଙ୍ଗୁଆ ହାତ ଖନି ଦୁ ଅପେ କି ଆଲେ ଅଡ଼ା କାଠେ ହିନା ᱱᱮ ᱤᱧ ᱫᱚ ᱟᱯᱮ ᱦᱟᱸ ᱥᱚᱲᱚᱠ ᱫᱷᱟᱨᱮ ᱨᱮᱜᱮ ᱚᱲᱟᱜ ᱦᱮᱱᱟᱜᱼᱟ ᱚᱱᱟ ᱛᱮ ᱵᱟᱹᱧ ᱪᱟᱞᱟᱜ ᱠᱟᱱᱟ ᱛᱚ ᱧᱮᱞ ᱫᱟᱲᱮᱭᱟᱹᱧ ᱟᱯᱮ ᱱᱚᱰᱮ ᱯᱚᱪᱟᱲᱟ ᱦᱩᱭ ᱠᱟᱱ ᱛᱤᱧᱟᱹ ᱱᱤᱛᱚᱜ ᱟᱞᱮ ᱫᱚ ᱢᱤᱥᱛᱨᱤ ᱥᱮᱱ ᱠᱟᱱ ᱛᱟᱞᱮ ᱭᱟᱱᱛᱮ ᱛᱷᱚᱲᱟ ᱜᱟᱱ ᱟᱫᱚ ᱱᱚᱜᱼᱚᱭ ᱱᱟ ᱯᱤᱧ ᱯᱚᱪᱟᱲᱟᱭ ᱫᱟ ᱟᱯᱮ ᱯᱮ ᱯᱚᱪᱟᱲᱟᱭ ᱛᱮ ᱥᱮ ᱵᱟ ᱠᱚᱢᱮᱱᱴ ᱨᱮ ᱞᱟᱹᱭ ᱛᱟᱵᱚᱱ ᱟᱯᱮ ᱦᱚᱸ ᱠᱤ ᱟᱞᱮ ᱫᱚ ᱯᱚᱪᱟᱲᱟᱭ ᱟᱞᱮ ᱛᱚ ᱱᱤᱡᱮ ᱛᱮ ᱦᱚᱸ ᱠᱚᱨᱟᱣ ᱦᱩᱭ ᱛᱟᱞᱮ ᱛᱮᱱᱟ ᱛᱚ ᱚᱸᱰᱮ ᱵᱟᱹᱞᱴᱤᱧ ᱦᱟᱠᱟᱣ ᱠᱟᱫᱟ ᱟᱨ ᱥᱤᱲᱤ ᱨᱤᱧ ᱫᱮᱡ ᱠᱟᱱᱟ ᱟᱨ ᱚᱱᱟ ᱫᱚ ᱵᱩᱨᱩᱥ ᱠᱟᱱ ᱛᱤᱧ ᱟᱸᱡᱚᱢ ᱫᱟᱲᱮᱭᱟᱹᱧ ᱟᱯᱮ ᱪᱮᱫ ᱠᱟᱹᱧ ᱯᱚᱪᱟᱲᱟᱭ ᱫᱟ ᱵᱮᱥᱤᱧ ᱯᱚᱪᱟᱲᱟ ᱫᱟᱲᱮᱭᱟᱜ ᱠᱟᱱᱟ ᱥᱮ ᱠᱚᱢᱮᱱᱴ ᱨᱮ ᱞᱟᱹᱭ ᱛᱟᱵᱚᱱ ᱯᱮ ᱴᱷᱤᱠ ᱥᱮ ᱟᱫᱚ ᱡᱮᱛᱟ ᱫᱚ ᱥᱴᱟᱨᱴᱤᱝ ᱫᱟᱞᱮ ᱪᱩᱫ ᱛᱮᱜᱮᱞᱮ ᱫᱟᱞ ᱫᱟ ଲାଇନ୍ କଲର୍ କେଇ କଲର୍ ଦେଖ ନାଇ କ୍ୟା ହେଇ ମୁଙ୍ଗା ଇଚୁ ଭାଇ ତୁମେ କି ରେ ଆଲୁ କଚି ସିମି ଆୟା ଆଲୁ କଚି ସିମି କାରିଆ ଚୁନା ଗିଦ୍ରା ଚିଲକା ଚୁନା ବୁଝିଲେ ପିତା ଦିଅ ଦିଅ ବୁଝିଲେ
ini cina, semua dulur kan, boleh. Nono chicken lah, color doll kan? Nada mama iya, nada bar mama itu ada arah dia mama, nada mama boleh ke jah? Dibodoh, mari. Ah, ni aja kan 10 kilo lah di bora. जो 10 किलो और ना सर देख नहीं आना 10 किलो वो बोले ना कि ऐसे है ना तो कुछ तो हमको क्या पता है कि तुमको नहीं पता है कौन सा बोला ना मैं हमें करना नहीं करके बोला यदि तो अच्छा नहीं लग रहा है मत खाने को खा रहे हैं बोला ना कि 10 किलो वाला चुना दीजिए और ऐसे वाला कलर दीजिए पीला कलर का दीजिए इसका डब्बा लो ये नहीं दूसरा डब्बा का क्या ना कलर है बोलो देखिए ये 10 किलो आपको दिखेगा ना वैसे वाला 10 किलो बड़ा वाला देखिए चुक्का का बड़ा वाला मां आना रंग किधर है ना लिली क्या कर लग तीन उत्तरी कुछ तो तीन उत्तरी कुछ ही ना
बड़ा गया पर उड़ा को जब कमी हुई तबन थे ना तो तीनों परेशानी हुई तबन थे ना मैं माथा के दर्द हैं तो यहाँ तो कमी कमी तो थका चाबा है नहीं सिता आयु कमी कमी तो हना नुआ थोड़ा थोड़ा ते तिही उत्तर अल्ले आ पचड़ा कंप्लीट है तो ले आ आर कप्पा को तो पत्ते आरामिंग न्याम हुई दरे पसेर कंफर्म हो बनुई है।